ສະບາຍດີທຸກຄົນ, ມື້ນີ້ລາວຊື່ກໍຈະມາສອນ 10 ປະໂຫຍກພາສາຈີນຈີບສາວໃຫ້ທຸກຄົນໄດ້ຮຽນເນາະ. ເມື່ອເຮົາໃຊ້ແລ້ວຜູ້ສາວເຂີນແນ່ນອນເນາະ. ແລ້ວໃນຄລິບວິດີໂອນີ້ລາວຊື່ກໍຈະແປເປັນພາສາໄທເນາະ, ຈະບໍ່ໄດ້ແປເປັນພາສາລາວເດີ້. ແລ້ວກະພາສາໄທຂອງລາວຊື່ ເຖິງແມ່ນວ່າຈະເວົ້າແນວໃດກະຕ້ອງຂໍອະໄພເດີ້ເນາະ, ເພາະວ່າລາວຊື່ກະເວົ້າພາສາໄທບໍ່ໄດ້ຄ່ອງແຄ້ວເນາະ. ສະນັ້ນ ຖ້າພ້ອມແລ້ວພວກເຮົາໄປຮຽນນຳກັນເລີຍ. 你笑起来好可爱。你笑起来好可爱。 ເວລາເທີຍິ້ມ ໜ້າຮັກມາກເລີຍ. 你笑起来好可爱。 你是我的小太阳。你是我的小太阳。 ເທີເປັນເໝືອນພະອາທິດນ້ອຍໆຂອງສັນ. 你是我的小太阳。 和你聊天好开心。和你聊天好开心。 ຄຸຍກັບເທີແລ້ວມີຄວາມສຸກຈັງ. 和你聊天好开心。 你的声音好好听。你的声音好好听。 ສຽງເທີເພາະມາກເລີຍ. 你的声音好好听。 我想天天看到你。我想天天看到你。 ສັນຢາກເຫັນໜ້າເທີທຸກວັນ. 你像小猫一样可爱。你像小猫一样可爱。 ເທີໜ້າຮັກເໝືອນລູກແມວເລີຍ. 你在我心里最特别。你在我心里最特别。 ເທີພິເສດທີ່ສຸດໃນໃຈສັນ. 你在我心里最特别。 你在我心里第一名。你在我心里第一名。 ໃນໃຈສັນເທີຄືທີໜຶ່ງເລີຍນະ. 你在我心里第一名。 你是我最喜欢的人。你是我最喜欢的人。 ເທີຄືຄົນທີ່ສັນຊອບທີ່ສຸດ. 你是我最喜欢的人。 我真的很喜欢你。我真的很喜欢你。 ສັນຊອບເທີມາກຈິງໆ. 我真的很喜欢你。 ໂອເຄ ແລະນີ້ກໍແມ່ນ 10 ປະໂຫຍກກ່ຽວກັບການຈີບສາວເນາະ, 10 ປະໂຫຍກພາສາຈີນກ່ຽວກັບການຈີບສາວ. ຖ້ານ້ອງໆໄດ້ຮຽນແລ້ວກໍລອງໄປນຳໃຊ້ເບິ່ງເດີ້ ວ່າຈະເປັນແນວໃດ. ແລ້ວກະຖ້າພວກນ້ອງມັກວິດີໂອແບບນີ້ ກະຊ່ວຍກົດໄລ ກົດແຊ ແລະ ກົດຕິດຕາມ ເພື່ອເປັນກຳລັງໃຈໃຫ້ອາຈານໄດ້ເນີ. ແລ້ວພວກເຮົາຈຶ່ງພົບກັນໃໝ່ໃນຄລິບວິດີໂອຕໍ່ໄປ. 好的，大家再见。